በስመ አብ ወወልድ ወመንፈስ ቅዱስ አሐዱ አምላክ። ስምዑ ፍቁራንየ ገድለ ብፁዕ ወቅዱስ ማር አቡነ ሰላማ ከሣቴ ብርሃን ዘይትነበብ አመ 23 ለወርኃ ኅዳር። በሰላመ እግዚአብሔር ያብጽሐነ ወያብጽሕክሙ እስከ አመ ዮም። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም። ድርሳን ዘብፁዕ ወቅዱስ ርቱዐ ሃይማኖት ሊቀ ጳጳሳት ዘለእስክንድርያ ማር አቡነ አትናቴዎስ ቀዳማዊ ዘደረሰ ወተናገረ በእንተ ፍቅረ እግዚእነ ወአምላክነ ወመድኃኒነ ኢየሱስ ክርስቶስ ኅሩይ ወክቡር ድንግል ወንጹሕ ብፁዕ ወቅዱስ ማር አቡነ ሰላማ ከሣቴ ብርሃን ወከሣቴ ሃይማኖት ዘአስተጋብአ እምቅዱሳት መጻሕፍት እምብሉይ ወእምሐዲስ እስመ ውእቱ ኮነነ መርሐ ለመንግሥተ ሰማያት ለዓለመ ዓለም። አቀድም አእኵተቶ ለእግዚአብሔር ልዑል በእንተ ዝንቱ ጻድቅ እስመ ተሰምዐ ሃይማኖቱ ወሥነ ጽድቁ ወተጋድሎቱ ለአቡነ ሰላማ ከሣቴ ብርሃን ውስተ ኵሉ አጽናፈ ዓለም ምሥራቅ ወምዕራብ ሰሜን ወደቡብ። በከመ ይቤ መጽሐፍ እምአጽናፈ ምድር ሰማዕነ ዜናሁ ወተስፋሁ ለዝንቱ ጻድቅ ጥዑመ ዜና ወዝክር። ወካዕበ ይቤ ዳዊት ነቢይ ውስተ ኵሉ ምድር ወፅአ ነገሮሙ ወእስከ አጽናፈ ዓለም በጽሐ ነቢቦሙ። ወዘንተ ይቤ መጽሐፍ በእንተ አርድእተ እግዚእነ ኢየሱስ ክርስቶስ ወበእንተ ዝንቱ ጻድቅ ክብሮሙ ወጽንዖሙ ወከማሆሙ ለሰብአ ምድረ ሐበሻ። ይትባረክ እግዚአብሔር አቡሁ ለእግዚእነ ወመድኃኒነ ኢየሱስ ክርስቶስ ዘፈጠረነ ወወለደነ በብዝኃ ምሕረቱ። ሰላም ወፍቅር ምሕረት ወሣህል ጸጋ ወሞገስ ያዕርፍ በላዕሌነ። አበውየ ወአኀውየ ወፍቁራንየ ስምዑ እነግረክሙ ወእዜንወክሙ ዜና ገድሉ ለብፁዕ ወለቅዱስ ፍሬምናጦስ አበው ንጹሐን ኮከብ ሥርጉ ወፀሐይ ብሩህ ኅቡረ ዋካ ዘይጸድል ውስተ ኵሉ አጽናፈ ዓለም መዝገበ ንጽሕና ወድንግልና ወምንኵስና መዝገበ ፍቅር ወትሕትና። ወኢይበቍዕ ጸላኢ በላዕሌሁ እስመ ዝንቱ ጻድቅ ኮከብ ክቡር ወጽሙድ ወመስተጋድል በ245 ዓመት እምልደተ እግዚእነ ኢየሱስ ክርስቶስ አመ 23 ለወርኃ ኅዳር ተወልደ ብፁዕ ወቅዱስ ማር አቡነ ሰላማ ኅሩይ ከሣቴ ብርሃን በጥግርሽ። ወኮነ ስመ አቡሁ ምናጦስ ወስማ ለእሙ ማርያም ሠናይት። ወበዕለተ ልደቱ አመ 23 ለወርኃ ኅዳር ወረደ እምሰማይ ብርሃን ዐቢይ ዘይጸድል እምብርሃነ ፀሐይ ወወርኅ ወከዋክብት ምስእተ እደ። ወእምብርሃን ዘወረደ ኢይትአመር መዓልት ወሌሊትኒ ብርሀት ወጻዕደወት ምድር ሰብዓ መዋዕለ በእንተ ዕበየ ልደቱ። ወዝንቱ ሕፃን ፍሬምናጦስ አእኵተቶ ወሰብሖ ለፈጣሪሁ እንዘ ይብል ሰጊድ ለአብ ሰጊድ ለወልድ ሰጊድ ለመንፈስ ቅዱስ አኰቴት ለአብ አኰቴት ለወልድ አኰቴት ለመንፈስ ቅዱስ። ሃሌ ሉያ ለአብ ሃሌ ሉያ ለወልድ ሃሌ ሉያ ለመንፈስ ቅዱስ ለዘአውፅአኒ እምጽልመት ውስተ ብርሃን። ወካዕበ ይቤ አሐዱ አብ ቅዱስ አሐዱ ወልድ ቅዱስ አሐዱ ውእቱ መንፈስ ቅዱስ። ወእላንተ ውዳሴያተ ነበበ መንፈስ ቅዱስ እስመ ከሠተ ሎቱ ፈጣሪሁ ትሥልስተ ሠለስቱ አካላት ወጽምረተ አሐዱ መለኮት። ወተፈጸመ ላዕሌሁ ዘይቤ ዳዊት ነቢይ እምአፈ ደቂቅ ወሕፃናት አስተዳሎከ ስብሐተ። ወካዕበ ይቤ መጽሐፍ ዘሰወርከ ወዘወሀብከ እምጠቢባን እማእምራን ወከሠትከ ይእዜ ለሕፃናት። ወበዕለተ ልደቱ መጽአ ኀቤሁ እግዚእነ ወአምላክነ ወመድኃኒነ ኢየሱስ ክርስቶስ በሥላሴሁ ወውሕድናሁ ወምስለ አእላፍ ወብዙኃን መላእክቱ ወተዓይነ መላእክት እንዘ ይትሐዙ ወይትጋፍዑ ክንፈ ምስለ ክንፍ ይጸዐቁ ለነጽሮቱ ወአፍቀርዎ ፈድፋደ ሐቀፍዎ ወሰዐምዎ አፉሁ ለሕፃን ወተፈሥሑ አቡሁ ወእሙ ወኵሎሙ ተዓይነ መላእክት። ወበእንቲአሁ ይድኅኑ ኵሉ ፍጥረተ እጓለ እመሕያው እለ ቀነዮሙ ሞት። ወእግዚእነ ኢየሱስ ክርስቶስ ሰዐሞ አፉሁ ወአፍቀሮ ፈድፋደ እምኵሉ ዘመደ እጓለ እመሕያው። ወወሀቦ ለቅዱስ ማር አቡነ ሰላማ ከሣቴ ብርሃን ዘመጠነዝ ዕበይ ወክብረ ጸጋ ወሞገስ ዘይኄይስ እምክብረ ኵሎሙ ጻድቃን ወሰማዕት እስከ ይትለዓል ቀርኑ በክብር። ወይቤሎሙ እግዚእነ ወአምላክነ ወመድኃኒነ ኢየሱስ ክርስቶስ ለእሙንቱ መላእክት ከውኑ ኍልቆ ለዝንቱ ሕፃን ምስለ ማኅበረ መላእክት። ወኮነ ኍልቆ ለሕፃን ምስለ ኃይላተ ሰማይ ሚካኤል ወገብርኤል። ወኮነ ኍልቆ ለሕፃን ምስለ አርባብ መላእክት ኪሩቤል ወሱራፌል። ወኮነ ኍልቆ ለሕፃን ምስለ ሊቃነ መላእክት ኡራኤል ወሩፋኤል አፍኒን ወራጉኤል ወሳቁኤል ወሱርያል ወምስለ ኵሎሙ ማኅበረ መላእክት እልፍ አእላፋት። ወትእልፊተ አእላፋት እለ ይትለአክዎ ለእግዚአብሔር መዓልተ ወሌሊተ ዘእንበለ ጽርዓት እንዘ ይሴብሑ ወይብሉ ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ወኮነ ኍልቆ ለዝንቱ ሕፃን ምስለ አርባዕቱ እንስሳ ወምስለ 24 ካህናተ ሰማይ እለ የዐጥኑ መንበሮ ለእግዚአብሔር። ወይቤ እግዚአብሔር ኀረይክዎ ወአፍቀርክዎ ለሕፃን ፈድፋደ ወረሰይክዎ አበ ለብዙኃን መሃይምናን። በጸሎቱ ወበስእለቱ ይድኅን ኵሎ ፍጥረት። ወሶበ ተፈጸመ መዋዕለ ንዝኅ ዘውእቱ 40 ዕለት ወሰድዎ ለሕፃን ኀበ ቤተ ክርስቲያን በከመ ሥርዓተ ሕግ ከመ ይስምይዎ በስመ ክርስቶስ። ወአጥመቆ ሊቀ ጳጳሳት አባ ጢሞቴዎስ በማየ ዮርዳኖስ በስመ አብ ወወልድ ወመንፈስ ቅዱስ ወቀብኦ ቅብአ ሜሮን ወሰመዮ ስሞ ሰላማ። ወውእቱ ሰላማ ለቤተ ክርስቲያን በቃሉ ወሐዋዝ ወውዳሴሁ ወአስተናሥኣ ጥቅማ ወአጽንዓ መሠረታ በሃይማኖት። ወሊቀ ጳጳሳት ነሥኦ ለሕፃን ወሐቀፎ ወሰዐሞ እስመ ያፈቅሮ ወተነበየ ላዕሌሁ እንዘ ይብል ዝንቱ ሕፃን ይከውኖሙ ብርሃነ ለምድረ ሐበሻ ወመድኃኒተ ለሰብእ ወይከውኖሙ ጽጋበ በዘመነ ረኃብ ወስቴ በዘመነ ጽምእ ወልብሰ በዘመነ ዕርቃን ወፍሥሐ በዘመነ ሐዘን ወምስካይ በዘመነ ምንዳቤ ወዓጸባ። ወውእቱሰ ሕፃን ልህቀ ወጸንዐ በመንፈስ ቅዱስ። ቦ ጊዜ አመ ይትሌተት ከመ ሕፃናት ወቦ ጊዜ አመ ይነብብ በነገረ ጽኑዕ ከመ ብእሲ አረጋዊ ኅቡኣተ ወስውራተ ወቦ ጊዜ አመ የሐውር በሰረገላ ኤልያስ ነቢይ። ወተፈጸመ በላዕሌሁ ዘይቤ ነቢይ ነገረ ቃልከ ያበርህ ወያጠብብ ሕፃናተ። ወእምድኅረ 7 ዓመት መሀሮ ሊቀ ጳጳሳት ስሙ አትናቴዎስ መዝሙረ ዳዊት ወኵሎ መጻሕፍተ ቤተ ክርስቲያን ብሉየ ወሐዲሰ ምስለ ዐቃቤ ሕጎሙ ወትእዛዞሙ። ወሶበ ይትመሀር ይነብብ በአፉሁ መንፈስ ቅዱስ ወይመስል ዘተምህረ ቀዳሚ ወያጸንዕ ፍጡነ ዘነገርዎ እስመ ኅዱር ላዕሌሁ ጸጋ መንፈስ ቅዱስ። ወኮነ ሥርግወ ወርሱየ በጸጋ መንፈስ ቅዱስ ወፈሪሃ እግዚአብሔር ወቅኑየ ለትእዛዙ ወይትፈቀር በኀበ ኵሉ። ወወጠነ ጾመ ወጸሎተ ፍቅረ ወትሕትና ተጸምዶተ ወተጋድሎተ ረኃበ ወጽምአ ምንዳቤ ወሐዘናተ። ወሶበ ኮነ 12 ዓመተ በ257 ዓመተ ምሕረት እምልደተ እግዚእነ ኢየሱስ ክርስቶስ ዘሎቱ ስብሐት ወባርኮት። ወእምዝ መጽአ ብፁዕ ወቅዱስ ጽሙድ መስተጋድል ፍሬምናጦስ እምግሪክ ኀበ ምድረ ሐበሻ ምስለ አሐዱ ነጋዲ ስሙ መርጴዎስ ወምስሌሆሙ አሐዱ ወልድ ዘይሰመይ አድስጤዎስ። ወበጽሐ በሐመር ኀበ ሐይቅ ባሕር ብሔረ አጋእዝት በዳኅና ወሰላም እንዘ ይመርሖሙ መልአከ እግዚአብሔር። ወተፈሥሑ ፈድፋደ ወርእዩ ሰላማ ሠናይተ ወዕፁባተ ነገራተ ወነበሩ በህየ 7 አውራኀ። ወሶበ ተንሥአ ሜርጴጡስ ከመ ይትመየጥ ሀገሮ ተንሥኡ ላዕሌሁ ፈያት እለ ይነብሩ በበድው ወቀተልዎ በጊዜሃ ምስለ ኵሎሙ እለ ሀለዉ ምስሌሁ። ወተርፉ እሙንቱ ደቂቅ በኃይሉ ወጥበቡ ለእግዚአብሔር ወማረክዎሙ ወጸወውዎሙ ለእሙንቱ ሕፃናት ሰብአ ይእቲ ሀገር ወወሰድዎሙ ወወሀብዎሙ ለንጉሠ አክሱም ዘስሙ አልሜዳ። ወውእቱ ሤሞ ለአድስዮስ ዐቃቤ ቤተ ክርስቲያን ወቤተ ቀጥን ወዐቃቤ ንዋዩ ወለፍሬምናጦስ ሤሞ ዐቃቤ ቤተ ክርስቲያን ወዐቃቤ ቤተ ሕግ እስመ የአምር ሥርዓታ ወተልእኮታ ለቅድስት ቤተ ክርስቲያን። ቅዱስሰ ወብፁዕ ፍሬምናጦስ ተጋደለ ገድለ ዐቢየ ወአሥመሮ ለእግዚአብሔር ወለወላዲቱ ድንግል ማርያም በሥነ ገድሉ ወሠናይ ምግባሩ። ወነሥአ አርዑተ ወድውረ ወአዕረፈ ኵሎ ወጽሙደ ወአስተዳለወ። ድኅረሰ ገራህተ ወንጌል በብዙኅ ጻማ ወተጸምዶ እስመ ይቤ ወንጌል አርዑትየኒ ሠናይ ወጾርየኒ ቀሊል ውእቱ። ወህየንተ አዕርፍ ነሥአ መስቀሎ ለቅዱስ እስራኤል ወጾረ በመዝራዕቱ ወህየንተ ወጸመድ ነሥአ ሐብለ ወንጌል ዘኢይትበተክ ወአንበረ ውስተ ክሳድ ወተስሕበ በሐብለ ፈቃዱ ወተዐገሠ ረኃበ ወጽምአ ወምንዳቤ። ወህየንተ ድኅር ረሰየ ብሉየ ወሐዲሰ በየማኑ ወጸጋሙ ወህየንተ ብዕርያት ጸመደ ነፍሶ ወሥጋሁ በትእዛዘ ወንጌል ለክርስቶስ ወትእዛዘ ሐዋርያት ወመምህራን። ወህየንተ ጥብጣቤ ሐብል ዘብዕራይት ረሰየ ቀኖና ዘሲኖዶስ ወዘሕግ ወሥርዓት። ህየንተ ቃለ ሐረሳዊ ዘይኬልሕ በድኅረ በራእት ነሥአ ቃለ ጳውሎስ ሐዋርያ ዘይቤ ንሥኡ ጌራ መድኃኒትክሙ ወተመጠዉ ሰይፈ ዘመንፈስ ቅዱስ ዝንቱ ቃለ እግዚአብሔር ጸሎት ወስእለት ወአስተብቍዖት እንዘ ትጼልዩ በኵሉ መንፈሰ እግዚአብሔር ልዑል። ንቅሁ ወትግሁ በተጸምዶ በኵሉ ሰዓት። ወህየንተ ምድር ሠናይ ረሰየ ሥጋሁ ገራህተ በሃይማኖት። ወህየንተ ዘርእ ረሰየ ቃለ ወንጌል ዘይቤ ኅሥሡ መንግሥቶ ወጽድቆ ለክርስቶስ። ወህየንተ ኵሉ ጸዋትወ መከራ ተሠርግዎ ኢገብአ ለድኅር አላ አርትዐ ትም ዘእንበለ ጽንት እምጥንቱ እስከ ተፍጻሜት። ወእምድኅረዝ ተጋደለ ገድለ ዐቢየ ወሠናየ ወተጸምደ በጾም ወጸሎት ወስእለት ወአስተብቍዖት ለእግዚአብሔር ጸባኦት ወኮነ ትጉሀ ከመ መላእክት። ወነበረ በምድረ አክሱም እሙን ለአህጉር በጻማ ወትጋህ እንዘ ይጸውም ለለ ሰሙኑ ወኢይጥዕም እክለ ወኢምንትኒ ዘእንበለ በሰናብት ወኢይበልዕ በሰናብት አሕማላተ ገዳም ዘጨረማ በዕለተ ዓርብ ዘእንበለ ኅርየት ወይተግህ መዓልተ ወሌሊተ በአንብቦ መዝሙረ ዳዊት። ወይትለአክ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወኮነ ትኩለ ከመ ዐምድ ወይሰግድ በ40750 ወአመ ይሰግድ በበ20000 እስከ ይውሕዝ ሐፉ ከመ ማይ ወያኅርስ ምድረ ኀበ ቆመ ወምድርሂ ይኤምቅ ጥቀ ከመ ግብ። ወነበረ በዘከመዝ ግብር ብዙኀ ዓመታተ ወይወስክ ጻማ ወትጋህ እምዕለት ዕለተ። ወያዘክራ ለነፍሱ ቃለ እግዚአብሔር ዘይቤ በወንጌል ዘይፈቅድ ይፀመደኒ ይጽላእ ለነፍሱ ወይጹር መስቀሎ ሞትየ ወይተልወኒ። ወዘይፈቅድ ያዘክራ ለነፍሱ ለይግድፋ ወዘሰ ገደፋ ለነፍሱ በእንቲአየ ይረክባ። ወአልቦ ዘይኄይስ አዕረፈ ወየሐርስ ድኅሪተ። እስመ ርትዕት ይእቲ መንግሥተ ሰማያት። በተልዎ ዝግብር እንዘ ያጻምዋ ለሥጋሁ ነግሠ ነገሥተ አብርሃ ወአጽብሃ ወእሙንቱ አፍቀርዎ ፈድፋደ ለብፁዕ ወቅዱስ ማር አቡነ ሰላማ ወይትማኅፀኑ ወትረ ኀቤሁ ኩሎሙ ሰብአ ምድረ ሐበሻ። ወስመ አቡሁኒ ለዝንቱ ቅዱስ ምናጦስ ወእምክቡራን ዘመድ ውእቱ ወስመ እሙ ማርያም ሠናይት ወክልኤሆሙ ሠናያን ወኄራን ወመፍቀራነ እግዚአብሔር እሙንቱ። አሐቲ ዕለት ይቤሎ ፍሬምናጦስ ለቅዱስ ሚናስ ዘአክሱም ኤጲስቆጶስ ኦ እኁየ አንሰ እነግረከ ግዕዞሙ ለሰብአ ምድረ ሐበሻ ግዝረትሰ ወእምነት ሀሎ ኀቤክሙ ጥምቀት ወነሲሐ ቁርባን ኢሀሎ። ወይቤሎ ቅዱስ ሚናስ እምበረም ግዝረትሰ አምጽኡ ሌዋውያን አበዊነ ወእንተ ጥምቀትሰ ወነሲሐ ቁርባን ኢተፈነወ ሐዋርያ ኀቤነ። ወባሕቱ አንተ ሀገረ እስክንድርያ ኀበ ሊቀ ጳጳሳት ከመ ታምጽእ ጳጳስ ዘይባርከነ ወይቄድሰነ ወዘይገብር ዘንተ ኩሎ ዘትቤ እስመ ኅዱር ላዕሌከ መንፈስ ቅዱስ ወኢይትከሀሎ ለካልእ ዝንቱ ነገር ዘእንበሌከ። ወሶበ ይቤ ዘንተ አስተሐመመ ከመ ይሑር ወያምጽእ ጳጳሰ ኀበ ሀገረ ምድረ ሐበሻ። ወብፁዕ ወቅዱስ ፍሬምናጦስ ተፈሥሐ ወተሐሥየ በሕሊናሁ ወኩሉ ልቡ ወተደለወ ለሐዊር። ወእንዘ ይሔሊ ዘንተ ደቀሰ ወኖመ ይእተ ሌሊተ ብፁዕ ወቅዱስ ፍሬምናጦስ። ወእንዘ ይነውም አስተርአየቶ ለእግዝእትነ ቅድስት ወንጽሕት ድንግል በክልኤ ማርያም ወላዲተ አምላክ ወትቤሎ ይደልወከ ተወኪፈከ ድቁና ወቅስና ወተደለወ ጵጵስና ወሀበከ እግዚአብሔር ይእተ ማዕርገ ልዕልተ ኦ ፍቁረ ወልድየ በጸሎትከ ወበስእለትከ ወበስብከትከ ይድኅኑ ኩሎሙ ሰብአ ምድረ ሐበሻ ወየአምኑ በቃልከ ክርስቶስሃ ወይነሥኡ ጥምቀት ወቁርባን በእዴከ ንጽሕት እንበለ ርስሐት። ወዘንተ ብሂላ እግዝእትነ ቅድስት ድንግል በክልኤ ማርያም ወላዲተ አምላክ ተሰወረት እምኔሁ። ወእንዘ ሀሎ በንዋሙ ካዕበ አስተርአዮ እግዚእነ ወአምላክነ ወመድኃኒነ ኢየሱስ ክርስቶስ ወይቤሎ ሑር ኀበ ሀገረ እስክንድርያ ኀበ ሊቀ ጳጳሳት ኀበ አትናቴዎስ ወተወከፍ እምኔሁ ማዕርጋተ ልዑላተ ወአጥምቅ ሰብአ ምድረ ሐበሻ በስመ ዳዊት ነቢይ ተነበየ በእንቲአሆሙ እንዘ ይብል ምድረ ሐበሻ ታበጽሕ እደዊሃ ኀበ እግዚአብሔር። ወእምዝ ነቅሀ ወተንሥአ ብፁዕ ወቅዱስ ፍሬምናጦስ ወሖረ ኀበ ሀለወ ነገሥተ ኄራን አብርሃ ወአጽብሃ ነገሥተ ሰላማ ወዜነዎሙ ዘንተ ኩሎ ነገረ እምጥንቱ እስከ ተፍጻሜቱ ዘርእዮ በሕልም። ወተፈሥሑ እሉ ኄራን ነገሥት አንከሩ ወተደሙ ወአስተዓጸቡ ሞገሰ ቃሉ ወአሳእሰ አፉሁ ወጣዕመ ነገሩ ለብፁዕ ወለቅዱስ ፍሬምናጦስ። ወይቤልዎ ኦሆ ወኢንጸውዕ እምትእዛዝከ እስመ አንተ ቅዱሱ ለእግዚአብሔር። ጸሎቱ ወበረከቱ ለአቡነ ሰላማ ከሣቴ ብርሃን የሀሉ ምስለ ኩልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም። ተአምሪሁ ለብፁዕ ወለቅዱስ ማር አቡነ ሰላማ ኅሩይ ከሣቴ ብርሃን ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም። ወነበረ አሐዱ ቀሲስ ተራዳኤ ታቦት። ወአሐተ ዕለተ ቀረጸ ታቦተ ዘእንበለ ንጽሕና ወአኀዞ ሕማም ወደዌ ዕፁብ ወኮነ ለምጸ ኩለንታሁ እምርእሱ እስከ እግሩ ወረሰይዎ ከመ ከልብ ወአግሐሥዎ እምቤተ ክርስቲያን። ወነበረ ተግሂሶ እምሰብእ 4 ዓመተ ወይስእል ዘልፈ ኀበ ብፁዕ ወቅዱስ ኅሩይ ከሣቴ ብርሃን ወይሰግድ እንዘ የሐዝን ወይበኪ። ወመዓልትሂ ይትኀባእ ወይትገሐሥ ውስተ ሐቅለ ገዳም ወሌሊት የሐውር ኀበ ቤተ ክርስቲያን ብፁዕ ወቅዱስ አቡነ ሰላማ ከሣቴ ብርሃን። ወአሐተ ዕለተ ተራክቦ በፍኖት ብፁዕ ወቅዱስ አቡነ ሰላማ ከሣቴ ብርሃን በአምሳለ እንግዳ ለውእቱ ሕሙም ወይቤሎ ሰላም ለከ ኦ ብእሴ እግዚአብሔር። ወውእቱ አውሥአ ወይቤሎ ኢትቅረብ ኀቤየ እስመ አነ ርኩስ። ወይቤሎ አቡነ ሰላማ ሰላመ እግዚአብሔር የሀሉ ምስሌከ ወተፈወስ እምለምጽከ። በቅድመ ቃሉ ለአቡነ ሰላማ ኅሩይ ከሣቴ ብርሃን ተፈወሰ እምለምጹ ውእቱ ቀራጼ ታቦት። በጸሎቱ ለብፁዕ ወቅዱስ አቡነ ሰላማ ኅሩይ ከሣቴ ብርሃን ወኮነ ንጹሐ ሥጋሁ ወተደመረ ከመ ቀዳሚ ምስለ ሰብእ ወተቀበልዎ ኩሎሙ በክብር ወአፍቀሮ እንዘ ይሴብሕዎ ለእግዚአብሔር ስቡሕ ወልዑል ወያስተበጽዕዎ ለብፁዕ ለቅዱስ ሰላማ ኅሩይ ከሣቴ ብርሃን ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም።